ຂໍຈະເລີນພອນສັດທາບັນດາຍາດໂຍມພີ່ນ້ອງທີ່ເຂົ້າມາຕິດຕາມຮັບຊົມໃນວັນນີ້. ມື້ນີ້ກໍມາວັດຜາຊ່ອນແກ້ວ ອຳເພີເຂົາຄໍ້ ຈັງຫວັດເພັດຊະບູນ ກໍມີໂອກາດ ແລ້ວກໍມີຄະນະລັດຖະມົນຕີ ເປັນຮອງນາຍົກເນາະ ລັດຖະມົນຕີ ນາຍອະນຸທິນ ຊານວີລະກຸນ ຫົວໜ້າພັກພູມໃຈໄທ ເພິ່ນມາມອບນະໂຍບາຍໃຫ້ອີ່ຫຍັງນີ້ລະ ທາງລາຊະການຂອງອຳເພີເຂົາຄໍ້ ກໍເລີຍມາມອບຢູ່ທາງວັດ. ດັ່ງນັ້ນມື້ນີ້ອັນນີ້ຖືວ່າເປັນເຈດີສະເວດາກອງ ເພິ່ນສ້າງຂຶ້ນມາ ຍາດໂຍມເຮົາ ເພິ່ນສ້າງຂຶ້ນມາ ແລ້ວກໍຍັງບໍ່ທັນສຳເລັດ ທາງຫຼັງແລ້ວ ແລ້ວອາດຕະມາມາທ່ຽວກ່ອນສອງລອບ ກຳລັງມີຕິດປ້າຍຢູ່. ດັ່ງນັ້ນເຮົາໄດ້ໄປໄຫວ້ພະທາດເຂົາຊ່ອນແກ້ວທາງນີ້. ປົກກະຕິບັນຍາກາດດີດີ ບັນຍາກາດດີດີ ແຕ່ວ່າສະຖານທີ່ຕ່າງໆນີ້ ໂອ້ ສົດສວຍງົດງາມທີດຽວ. ເອົາ ອັນນີ້ລົດຄະນະລັດຖະມົນຕີເພິ່ນມາ ນາຍອະນຸທິນ ຊານວີລະກຸນ ເພິ່ນມາມອບນະໂຍບາຍອີ່ຫຍັງ ຖາມເຈົ້າໜ້າທີ່ເພິ່ນກໍບອກ ອັນນັ້ນວ່າຊັ້ນ ເຂົ້າໃຈ. ມາ ອັນນີ້ຖືວ່າມີໂອກາດ ເພິ່ນໄປໄຫວ້ນະບໍ ສົງໄສຢູ່ ວັດພະທາດເຂົາຊ່ອນແກ້ວ. ແລ້ວກໍດີ ສັດທາຍາດໂຍມ ຍາດຕິພີ່ນ້ອງເຮົາເຂົ້າມາ ເຫັນແລ້ວກໍອະນຸໂມທະນາບຸນ ຂອບບຸນຂອບຄຸນສັດທາຍາດໂຍມທຸກທ່ານທຸກຄົນເດີ ທີ່ເຂົ້າມາຮັບຊົມ ຮັບເບິ່ງກັນໃນຂະນະນີ້. ອັນນີ້ຄືທີມງານຜູ້ນຳ ທີມງານຜູ້ນຳຂອງເພິ່ນ. ມາທາງນີ້ກ່ອນກໍໄດ້ ມາທາງນີ້ກ່ອນກໍໄດ້. ລັດຖະມົນຕີເພິ່ນມາ ຜູ້ນຳຂັ້ນທ້ອງຖິ່ນ. ก่อนเดินเข้าพระมหาเจดีย์ กรุณาถอดรองเท้าของท่าน วางไว้ที่ชั้นวางรองเท้าด้านขวามือด้วยนะคะ ขอบคุณมากค่ะ Before walking into Phra Maha Chedi, please take ຄືໄດ້ເຫັນກັນນີ້ເວີຍ. Please put on the shoe rack on the right hand side. Thank you very much. ເພິ່ນຈະມາແຕ່ໃສ? ກ່ອນເດີນເຂົ້າພະມະຫາເຈດີ ກະລຸນາຖອດລອງເທົ້າຂອງທ່ານ ພໍດີອາຈານມາ ວາງໄວ້ທີ່ຊັ້ນວາງລອງເທົ້າດ້ານຂວາມືດ້ວຍນະຄະ. ມາແຕ່ຊຽງລາຍພຸ້ນນະ ມາແຕ່ແມ່ฮ่ອງສອນນະ. ໂອ້ ມາແຕ່ແມ່ສາຍ ມານອນຢູ່ນີ້ມື້ຄືນນີ້. ປາງວານນີ້ໄປງານຂຶ້ນບ້ານໃໝ່ເພິ່ນຢູ່ ມາຫຼາຍຖ້ຽວແລ້ວ ເດັກນ້ອຍລຸ້ນນ້ອງເຂົາບໍ່ທັນມາເທື່ອອາຈານ. ລັດຖະມົນຕີ ໄປ ຂຶ້ນໄປ ໄປ ໄປ. ກ່ອນເດີນເຂົ້າພະມະຫາເຈດີ ກະລຸນາຖອດລອງເທົ້າຂອງທ່ານ ວາງໄວ້ທີ່ຊັ້ນວາງລອງເທົ້າດ້ານຂວາມືດ້ວຍນະຄະ. ຂອບຄຸນ. ຖອດໄປແມ່ຫັ້ນນະ. ໄປ. ອັນນີ້ເປັນພະທາດຊ່ອນແກ້ວ ສັດທາຍາດໂຍມ ໂອ້ ສັດທາ ອັນນີ້ທາງຫຼັງນີ້ ມື້ນີ້ນາຍົກອະນຸທິນ ຊານວີລະກຸນ ມາຢ້ຽມ ມາມອບໂຄງການອີ່ຫຍັງໃຫ້ທາງອຳເພີເຂົາຄໍ້ ກໍໄດ້ມາຮັບກັນຢູ່ນີ້. ດັ່ງນັ້ນ ມື້ນີ້ສັດທາຍາດໂຍມເຮົາໄດ້ມາທ່ຽວວັດພະຊ່ອນແກ້ວ ອະນຸໂມທະນາບຸນຫຼາຍໆເດີ. ເບິ່ງ ເບິ່ງຕາມທຳມະຊາດ ສົດສວຍງົດງາມທີດຽວທີ່ເຂົ້າມາ. ຈັກໜ່ອຍເຮົາຊິໄປດ້ານນັ້ນກ່ອນ ແຕ່ວ່າພໍດີລັດຖະມົນຕີເພິ່ນມາ ກໍເລີຍເຂົ້າມາທາງພີ້ກ່ອນ. ດັ່ງນັ້ນຍາດໂຍມ ເອົາເຂົ້າມາເບິ່ງຊົມນຳກັນ. ເອົາ ສາທຸ ສາທຸ ອະນຸໂມທະນາບຸນ ແລ້ວເຂົ້າໄປ. ອັນນີ້ຖືວ່າ ຮະ ກະຊິກັບມາເລີຍມື້ນີ້ລະ ກັບມື້ນີ້. ສັດທາຍາດໂຍມເຮົາ ເບິ່ງຕາມທຳມະຊາດທີ່ສົດສວຍງົດງາມ ທີ່ບໍ່ເຫັນມາກ່ອນ. ອັນນີ້ອາດຕະມາໄດ້ມາຫຼາຍຄັ້ງຫຼາຍຫົນແລ້ວ ສັດທາຍາດໂຍມ. ມື້ນີ້ກະມີໂອກາດໃຫ້ສັດທາຍາດໂຍມມາເບິ່ງແບບເຕັມ ມີທຳມະຍັງມາຝາກໃຫ້ສັດທາຍາດໂຍມພີ່ນ້ອງທຸກທ່ານທຸກຄົນເດີ. ສາທຸ ສາທຸ ອະນຸໂມທະນາບຸນ. ດຽວຂຶ້ນໄປທາງນີ້ກ່ອນ. ອາດຕະມາຊິພາຂຶ້ນຂ້າງບົນແລ້ວຊິລົງມາລ່າງ. ຂຶ້ນຂ້າງບົນກ່ອນ ຊິລົງມາລ່າງ. ສາທຸ ສາທຸ. ຂຶ້ນຊັ້ນທີສອງກ່ອນ ຂຶ້ນຊັ້ນທີສອງ ມາເບິ່ງບັນຍາກາດ ມາຊົມບັນຍາກາດທີ່ງາມທີດຽວ ໃຫ້ເບິ່ງພາບບັນຍາກາດທີ່ເຮົາກຳລັງ ອາຈານກຳລັງຂຶ້ນ ເຫັນມຸກເປັນຖ້ວຍໂຖງໂອຊຳນີ້ ເອົາອອກມາວິຈິດພິດສະດານ ອອກມາເບິ່ງຕາມຮູບແບບຫຼາຍໆຢ່າງ ທີ່ສັດທາຍາດໂຍມເຂົ້າມາເບິ່ງນຳກັນ. ອັນນີ້ພໍ່ແມ່ຄູບາອາຈານ ນະມັດສະການຫຼວງພໍ່ຄັບຜົມ. ຄັບ ນີ້ຮັບບັນຍາກາດ ບັນຍາກາດກ່ອນ ສັດທາຍາດໂຍມ. ອັນນີ້ເພິ່ນເປັນຮູບແບບ. ເຮົາເຮັດແບບຮູບແບບນີ້ ເຫັນບໍ່? ເຮົາເຮັດໃສ່ກ່ອງໄວ້ນີ້ ຮູບແບບຂຶ້ນມາ. ສົດສວຍງົດງາມທີດຽວ. ແລ້ວຖ້າຈະຂຶ້ນກໍຂຶ້ນໄດ້ ອັນນີ້ ອັນນີ້ເຮົາຂຶ້ນຫຼາຍຖ້ຽວລະ ມັນໂຕແກ້ວ ຕິດແກ້ວເບິດ. ອັນນີ້ແຫຼະວ່າເຂົາຈະພາສ້ອນແກ້ວ ເປັນຊັ້ນ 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 ເປັນຊັ້ນຂຶ້ນ. ມັນຍ່ອມຂຶ້ນມາແຕ່ລ່າງ ເຂົາຊິວົນ ວົນ ວົນອ້ອມ ອ້ອມ ອ້ອມ ອ້ອມຂຶ້ນ. ຮະ ຈະຂຶ້ນບໍ່? ຂຶ້ນກໍໄດ້ ເຮົາຂຶ້ນຫຼາຍຖ້ຽວແລ້ວ ກໍເລີຍປວດຂາ ກໍເລີຍບໍ່ຢາກຂຶ້ນ. ຜາສ້ອນແກ້ວ ຂຶ້ນວົນ ວົນໄປທຳມະຊາດ. ສັດທາຍາດໂຍມເຮົາ ນີ້ ວົນຂຶ້ນໄປເລື້ອຍໆ ນີ້ ຂຶ້ນມາແລ້ວບັນຍາກາດຈະສົດສວຍງົດງາມນະ. ອັນນີ້ເປັນຊັ້ນອີກນີ້ ອ້ອມເບິ່ງກໍໄດ້ ເປັນວັດຖຸມົງຄົນຫຼາຍໆຢ່າງ. ອັນນີ້ເຂົາມາກາບມາໄຫວ້ ນີ້ພະພິຄະເນດມາຂໍພອນຍາດໂຍມເຮົາເນາະ ທຸກທ່ານທຸກຄົນ. ຢາກເປີດເບິ່ງບັນຍາກາດນີ້ກໍໄດ້ ອອກເບິ່ງບັນຍາກາດທີ່ງາມທີ່ສຸດ ຍາດໂຍມເຮົາ ວັດຜາສ້ອນແກ້ວ. ຍາດໂຍມຄົນໃດບໍ່ທັນມາທ່ຽວກໍມາໄດ້. ອັນນີ້ລະບຽງນອກ ລະບຽງໃນ ແຕ່ຂຶ້ນມານີ້ເຫັນທຳມະຊາດ ໄປທາງໃດເຫັນເບິດ ຍາດໂຍມ. ອັນນີ້ຄືອາດຕະມາມາຫຼາຍຖ້ຽວແລ້ວ ແຕ່ວ່າມາໜ້າແລ້ງນີ້ ຕົ້ນໄມ້ກໍຕາຍ ຫ່ຽວເສົາ ໃບໄມ້ລ່ວງ ແດດກໍແຜດເຜົາ ຍາດໂຍມເຮົາ. ດຽວເບິ່ງຕົ້ນໄມ້ ມັນກໍບໍ່ເປັນທຳມະຊາດ. ຖ້າລະດູຝົນເນຍ ມັນຊິເປັນທຳມະຊາດທີ່ສົດສວຍງົດງາມ ມີຕົ້ນໄມ້ຂຽວຊະອຸ່ມຢ່າງດີ ຍາດໂຍມ. ດັ່ງນັ້ນ ມື້ນີ້ເຮົາທຸກທ່ານທຸກຄົນໄດ້ມາເຫັນ ທີ່ອາດຕະມາໄດ້ໂດ ລົມເດ້. ອາດຕະມາພາມາໃຫ້ຍາດໂຍມໄດ້ເບິ່ງ ເບິ່ງອັນນີ້ ເບິ່ງທຳມະຊາດ ແລະ ທຳມະຊາດຄືທຳມະ ທຳມະຄືທຳມະຊາດ. ທີ່ແນ່ນອນ ຖ້າເຮົາເຫັນເປັນທຳມະຊາດທີ່ດີ ຈິດໃຈເຮົາກໍຊຸ່ມຊ່ຳ ສະບາຍຈິດສະບາຍໃຈ. ອັນນີ້ແຫຼະຮຽກວ່າທຳມະ ຫຼືວ່າທຳມະຄືທຳມະຊາດ ທີ່ໃຫ້ຍາດໂຍມໄດ້ເຫັນທຳມະຊາດທີ່ສົດສວຍງົດງາມ ສະບາຍຈິດສະບາຍໃຈ ສະບາຍຕາ. ອັນນີ້ເຮົາບໍ່ມີຄວາມໂກດ ຄວາມອິດສາລິດສະຍາຜູ້ໃດ ກໍເປັນທຳມະຊາດ ເປັນທຳມະໃຫ້ຍາດໂຍມໄດ້ເບິ່ງ. ອັນນີ້ເຫັນແລ້ວກໍເປັນບຸນຕາຍາດໂຍມນີ້. ຈັກໜ່ອຍ ເພາະວ່າອາຈານໄລຟ໌ໄປແລ້ວ ຊິເອົາລົງໄປທາງຢູທູບ ທາງເຟສນີ້ນະ ໃຫ້ຍາດໂຍມໄດ້ເບິ່ງ ມາສະແຫວງບຸນນີ້ຍາດໂຍມ. ອັນນີ້ວັດຖຸມົງຄົນ ພໍ່ແມ່ຄູບາອາຈານທີ່ເພິ່ນເຄົາລົບນັບຖື ສິ່ງສັກສິດຫຼາຍໆຮູບ ມານີ້ ເດັກສາທຸນີ້ ໄປເລື້ອຍໆ ສັດທາຍາດໂຍມທຸກທ່ານທຸກຄົນທີ່ມາສະແຫວງບຸນ ເພິ່ນກໍມາສະແຫວງບຸນ ມາເກັບພາບອີ່ຫຍັງໄວ້ ເປັນລະລຶກເອົາໄວ້ທີ່ສົດສວຍງົດງາມ. ວັດຖຸໂບລານເກົ່າ ຄືຢູ່ນີ້ເພິ່ນເກັບວັດຖຸໂບລານຂອມ ສະໄໝ ຖ້າຄືເມືອງພະມ້າ ເພິ່ນກໍແຖວສະເວດາກອງເຮັດຕູ້ແບບນີ້ຄືກັນເບິດ. ສັດທາຍາດໂຍມນີ້ ອັນນີ້ມີແຕ່ວັດຖຸໂບລານຂອງເກົ່ານີ້ ເປັນວັດຜາຊ່ອນແກ້ວນີ້ ວັດຜາຊ່ອນແກ້ວເພິ່ນຈຳລອງມານີ້ ທີ່ສົດສວຍງົດງາມທີດຽວ. ດັ່ງນັ້ນ ສັດທາຍາດໂຍມເບິ່ງທຳມະຊາດທີ່ດີນີ້ ວັດຖຸໂບລານເກົ່າ. ອັນນີ້ລອຍພະພຸດທະບາດຈຳລອງ ໃຫ້ຍາດໂຍມເຮົາໄດ້ເຫັນກັນ. ເພິ່ນມາປັກມາສຽບໄວ້ ເປັນບຸນເປັນກຸສົນ ເປັນບຸນຫຼາຍ ຍາດໂຍມເບິ່ງ ເພິ່ນພາວາດພາບຜະໜັງໄວ້ນີ້ ມີເບິດທຸກຢ່າງ. ຍາດໂຍມເຮົາໄດ້ເຫັນແລ້ວກະກົດໄລກົດແຊໃຫ້ອາດຕະມາ ສາທຸອະນຸໂມທະນາບຸນ ກະເປັນບຸນແລ້ວນີ້. ປະຕູນີ້ ເລີດ ບັນຍາກາດດີເດ້ ບັນຍາກາດດີດີ ອອກມາທາງນອກນີ້ ເຢັນສະບາຍ ເໝາະແກ່ການວິເວກ ສະມາທິ ນັ່ງຫຼຽວເຫັນທຳມະຊາດ. ອາດຕະມາວ່າທຳມະຄືທຳມະຊາດ ຫຼຽວທາງຊ້າຍ ຮອບທິດທັງສີ່ ສະບາຍເດ້. ມັນເປັນທຳມະຊາດອີ່ຫຼີ ວັດຜາຊ່ອນແກ້ວ. ດັ່ງນັ້ນເຫັນໄໝ ອັນນີ້ເປັນຖ້ວຍ ນີ້ກໍເປັນວິຈິດພິສະດານ ເອົາມັນເປັນຖ້ວຍເປັນຈານ ຜາຊ່ອນແກ້ວນະ. ນີ້ເປັນ ດັ່ງນັ້ນ ສັດທາຍາດໂຍມທຸກທ່ານທຸກຄົນທີ່ເຮົາເຂົ້າມາເບິ່ງ ທີ່ອາດຕະມາພາຍ່າງພາທ່ຽວ ກະເຫັນແລ້ວເປັນທຳມະຊາດ. ຖ້າລົງຢູທູບ ປະກອບດົນຕີໄປ ພາໃຫ້ຍາດໂຍມໄດ້ເຫັນ ໄດ້ເຫັນກໍເປັນບຸນຕາ ໄດ້ເຈລະຈາກໍເປັນບຸນປາກ. ຍາດໂຍມເຮົາໄດ້ເຫັນ ໂອ້ ເຫັນດ້ວຍຫູ ດູດ້ວຍຕາ ເພິ່ນໄປເຫັນມາ ພາໃຫ້ໄປ ກໍປຽບສະເໝືອນວ່າສັດທາຍາດໂຍມມາເລື້ອຍໆ ຕາມຜູ້ຂ້າມາເລື້ອຍໆເດີ. ອັນນີ້ເປັນພາບຜະໜັງ ພາບຜະໜັງເພິ່ນຖ່າຍວິຈິດພິສະດານທີ່ສົດສວຍງົດງາມທີດຽວ ວັດຜາຊ່ອນແກ້ວ ສັດທາຍາດໂຍມນະ. ດັ່ງນັ້ນມື້ນີ້ ອັນນີ້ເປັນເພິ່ນສ້າງຖວາຍ ສ້າງຖວາຍພໍ່ຂຸນຜາເມືອງນີ້ ອະນຸສອນສາວະລີພໍ່ຂຸນຜາເມືອງ ວັດພະທາດຜາຊ່ອນແກ້ວ ນີ້ລາຍຊື່ພີ່ນ້ອງເຮົາ ເພິ່ນສ້າງຖວາຍມາ. ລ້ວນແລ້ວແຕ່ເປັນພາບທີ່ສົດສວຍງົດງາມ ເບິ່ງເປັນທຳມະຊາດ. ເຫັນຍາດໂຍມເຫັນທາງເຟສທາງລາຍນີ້ ຖ້າມາເບິ່ງດ້ວຍຕາຂອງເຈົ້າຂອງ ບັດນີ້ເພິ່ນຍັງສ້າງພະທາດສະເວດາກອງອີກ ກຳລັງຂຶ້ນ. ອາດຕະມາກໍບໍ່ທັນໄດ້ຂຶ້ນໄປ ຈັກໜ້ອຍຊິພາຍາດໂຍມຍ່າງຂຶ້ນໄປ ໄດ້ໄປເບິ່ງ. ເຫັນແລ້ວນີ້ ໂອ້ ກໍຖືວ່າເປັນບຸນຕາ ສັດທາຍາດໂຍມ ອະນຸໂມທະນາ ຂອບຄຸນສັດທາຍາດໂຍມທຸກທ່ານທຸກຄົນ. ບັດນີ້ຊິໄດ້ລົງ ຂຶ້ນຢູ່ເທິງໆ ບໍ່ໄດ້ຂຶ້ນໄປຫຍັງດອກ. ໄປ ຕາມມາ ລົງເລີຍເດ້ບັດນີ້. ຂຶ້ນຍອດໄປບໍ່? ບໍ່ຂຶ້ນກໍໄດ້ດອກເນາະ. ລົງໄປ ເຮົາຊິໄປຫຼາຍໝ່ອງຢູ່. ທາງພະທາດຜາຊ່ອນແກ້ວບໍ່ທັນຂຶ້ນ ອັນນີ້ຂຶ້ນມາມະຫາເຈດີ. ສັດທາຍາດໂຍມເບິ່ງເອົານີ້ ຊ່ອນແກ້ວບໍ່ນີ້? ໂອ້ ເລີຍລົງມາແຕ່ພຸ້ນ ໂອ້ ມອງ ໂອ້ ແຕ່ຍອດພຸ້ນລະຍາດໂຍມ. ສົດສວຍງົດງາມອີ່ຫຼີ ຜູ້ໃດມາເຫັນກໍເປັນບຸນຕາຍາດໂຍມ. ເຫັນໃນ ເຮົາສ່ວນມາກຍາດໂຍມຜູ້ໃດບໍ່ໄດ້ມາ ເຫັນທາງເຟສ ທາງລາຍ ທາງຢູທູບ ເພິ່ນມາຖ່າຍທຳຫຼາຍໆຢ່າງ ຍາດໂຍມ. ດັ່ງນັ້ນ ພີ່ນ້ອງເຮົາ ຍາດໂຍມທຸກຄົນ ເຂົ້າມາຕິດຕາມກະຂໍຈະເລີນພອນ ອະນຸໂມທະນາ. ພະຈ້າ ອະໄລລູກ? ສະຫວັດດີຈ້າ ສວຍໆ ດີ. ເປັນໄໝ? ໂອ້ ມາຈາກໄຫນໜູ? ມາຈາກໄຫນບອກ. ພະ ໂອ້ ນີ້ ສວຍງາມ. ນີ້ຍາດໂຍມບາງທີເພິ່ນກະເປັນທີ່ວ່າເປັນທົວ ເພິ່ນມາສວດມົນ ມາສວດມົນພ້ອມດ້ວຍຄະນະ. ນີ້ສັດທາຍາດໂຍມເຮົາກະໄດ້ລົງມາເບິ່ງສະຖານທີ່ຫຼາຍໆຢ່າງ ມາໄຫວ້ເຈດີຫຼາຍໆຢ່າງ. ອັນນີ້ຢອດຫຼຽນ ເອົາເປັນໜັງສະໄໝໂບລານ ສະໄໝໂບລານຍາດໂຍມ ເປັນໜັງສະໄໝໂບລານ ເຮົາຈະໄດ້ນະ ສະໄໝຢອດຫຼຽນ 10 ບາດ. ດຽວອາຈານ ມີເງິນ 10 ບາດບໍ່ວະ? ເບິ່ງນະ ເປັນໜັງໂບລານ ເພິ່ນເອີ້ນວ່າສະໄໝກ່ອນນີ້ ເປັນໜັງບັກຕື້ ນີ້ນະ ນີ້ລະ ເພິ່ນວ່າມັນ ເພິ່ນປະຍຸກໄວ້. ສະໄໝກ່ອນມັນກໍມີໝົດນີ້ ນັບຖືພາມ ນັບຖືພຸດ ນັບຖືຜີ ນັບຖືຫຼາຍຢ່າງ ຍາດໂຍມເຮົາ. ນີ້ ເຫັນນີ້ ອັນນີ້ປາ ປາທີ່ ປາເພິ່ນລ້ຽງໄວ້ ທີ່ສົດສວຍງົດງາມ ເອົາມາອະນຸລັກໃຫ້ຍາດໂຍມ. ແຕ່ອາດຕະມາກໍຍັງບໍ່ຮູ້ວ່າປາຫຍັງເດ້. ແມ່ນນີ້ ຢູ່ຕູ້ກະຈົກນີ້. ດັ່ງນັ້ນ ສັດທາຍາດໂຍມເຮົານີ້ ມາເບິ່ງ ສົດສວຍງົດງາມທີດຽວ. ພະປະຈຳວັນເກີດ ປາງຫ້າມ ສາສະໝຸດ ວັນຈັນ. ອັນນີ້ອາຈານເກີດວັນຈັນ ປາງນີ້. ອັນນີ້ມາສວດຂອງເຮົາ ການຖວາຍເນດ ປາງວັນອາທິດ ຍາດໂຍມເຮົາເດີ ເດີ. ອັນນີ້ປາງອາທິດຂຶ້ນມາ ອັນນີ້ປາງວັນຈັນ. ອັນນີ້ຂອງອາດຕະມາເກີດວັນຈັນ ທຳບຸນໄປ ຍາດໂຍມເຮົາ. ອັນນີ້ວັນອັງຄານ ຮູບປາງໄສຍາດ ສັດທາຍາດໂຍມເຮົາ ຜູ້ໃດມາທຳບຸນກໍຕາມ ທຳບຸນປະຈຳວັນເກີດ ທຸກປະຈຳວັນເກີດ ສັດທາຍາດໂຍມ. ດັ່ງນັ້ນ ມື້ນີ້ຍາດໂຍມມາບູຊາ ມາສະແຫວງບຸນ ກະເປັນບຸນເປັນກຸສົນຕາມລຳດັບ ພະປະຈຳວັນເກີດ ເຈັດວັນເກີດ. ສາທຸ ສາທຸ ສັດທາຍາດໂຍມ. ອັນນີ້ພະແກ້ວມໍລະກົດສາມລະດູ ພີ່ນ້ອງເຮົາ. ສາມລະດູ ໂຍມເຮົາ ສາມລະດູ. ອາດຕະມາວ່າມີໂອກາດຢາກໄດ້ພະແກ້ວມໍລະກົດສາມລະດູໄປປະຈຳປະດິດສະຖານທີ່ວັດອາດຕະມາ. ຖ້າມີໂອກາດ ສັດທາຍາດໂຍມຄົນໃດເປັນເຈົ້າພາບສ້າງໄດ້ ໂທຫາອາດຕະມາໄດ້ ແຈ້ງໄດ້ນະ ຍາດໂຍມເຮົາ. ດັ່ງນັ້ນ ມື້ນີ້ຖືວ່າສົດສວຍງົດງາມ ສາມລະດູ ລະດູຮ້ອນ ລະດູຝົນ ລະດູແລ້ງເນາະ ສາມລະດູ ເນີ້ຍ ສາມ. ດັ່ງນັ້ນ ສັດທາຍາດໂຍມເຮົາ ເຂົ້າມາເດີ. ອັນນີ້ຖົງເງິນຖົງທອງ. ຖ່າຍໃຫ້ແດ່. ອັນນີ້ເປັນຖົງເງິນ ຖົງທອງ ຖົງເງິນ. ສາທຸ. ອັນນີ້ໂຍມເຮົາ ມີໂອກາດ ມີໂອກາດໄດ້ມາເບິ່ງ ພີ່ນ້ອງເຮົາ. ນີ້ກໍໄດ້ສ້າງສຳເລັດແລ້ວນີ້ ພະທາດ. ທາດຈຳລອງນີ້ທີ່ສົດສວຍງົດງາມ ມະຫາເຈດີຊະເວດາກອງນີ້ ເພິ່ນສ້າງຂຶ້ນມາ. ຈັກໜ່ອຍອາຈານໄດ້ພາໄປເລາະຂຶ້ນໄປພຸ້ນ ໄປຜາສັນແກ້ວນີ້ ຄືຈຳລອງ ຍາດໂຍມ ສົດສວຍງົດງາມທີດຽວ. ຫາຍາກ ຫາຍາກນະຍາດໂຍມ. ເປັນພໍ່ແມ່ພີ່ນ້ອງເຮົາມາຮອດແລ້ວ. ຂໍອະນຸໂມທະນາບຸນສັດທາຍາດໂຍມພີ່ນ້ອງເຮົາທີ່ເຂົ້າມາໄດ້ຕິດຕາມຮັບຊົມ ໄດ້ອະນຸໂມທະນາບຸນ ເຫັນອາດຕະມາພາທ່ຽວສະແຫວງບຸນທີ່ວັດພະທາດເຂົາຊ່ອນແກ້ວມະຫາເຈດີ ແລ້ວກະຍັງຂຶ້ນໄປອີກທາງວັດຜາຊ່ອນແກ້ວ ແລ້ວກະຊິໄປຊະເວດາກອງ ແຕ່ນີ້ຂຶ້ນໄປມະຫາເຈດີວັດຜາຊ່ອນແກ້ວ. ດັ່ງນັ້ນ ຂຶ້ນໄປເຫັນຫຼາຍໝ່ອງຫຼາຍຢ່າງ ຍາດໂຍມເຮົາກະເຂົ້າມາກົດໄລກົດແຊ ອະນຸໂມທະນາບຸນນຳກັນ. ຄິດດີທຳດີພູດດີກໍເປັນບຸນແລ້ວ. ດັ່ງນັ້ນ ບຸນກຸສົນທີ່ຍາດໂຍມທັງຫຼາຍທີ່ເຂົ້າມາຊົມໃນຂະນະນີ້ ຈົ່ງເປັນພລະເຕຊະ ເປັນພລະປັດໄຈ ໜູນນຳຄ້ຳຊູຍາດໂຍມໃຫ້ມີຄວາມສຸກຄວາມຈະເລີນ ປາດຖະໜາສິ່ງໃດກໍໄດ້ດັ່ງໃຈ ຈົ່ງປະສົງສິ່ງໃດໄດ້ດັ່ງຄວາມມຸ່ງມາດປາດຖະໜາ ທຸກທ່ານທຸກຄົນ. ຂໍຈະເລີນພອນ.